ଗୁଟେ। ହେ ଫୁଲୁଡ଼ିଆ ଧରି ମା। ହେ ଫୁଲୁଡ଼ିଆ ଧରି ଆଇଛା ବାହାରି, ଫୁଲୁଡ଼ିଆ ଧରି ଆଇଛା ବାହାରି, କର୍ମି ବୋଲି ତୋର୍ ପୂଜା ମା। ମା ଗୋ, ମା ଗୋ, ମା ଗୋ, ମା ଗୋ। ମା ଗୋ, ମା ଗୋ, ମା ଗୋ, ମା ଗୋ, ହୋଇଥିବୁ ସାହା। ପରା ଦୂରୁ ଆସିଛେ ଗୋ ମା ତୋର୍ ଗୁଡ଼ିକେ ଧାଇଁ, ମୋର୍ ମା ଗୋ ତୋର୍ ଗୁଡ଼ିକେ ଧାଇଁ। ଭୁଲ୍ ଥିଲେ ମାଫ୍ କରି ଦେବୁ ଗୋ, ପାପ୍‌କେ ଦେବୁ ଧୁଇ, ମୋର୍ ସବୁ ପାପ୍ ଦେବୁ ଧୁଇ। ବଡ଼ ଦୂରୁ ଆସିଛେ ଗୋ ମା ତୋର୍ ଗୁଡ଼ିକେ ଧାଇଁ, ମୋର୍ ମା ଗୋ ତୋର୍ ଗୁଡ଼ିକେ ଧାଇଁ। ଭୁଲ୍ ଥିଲେ ମାଫ୍ କରି ଦେବୁ ଗୋ, ପାପ୍‌କେ ଦେବୁ ଧୁଇ, ମୋର୍ ସବୁ ପାପ୍ ଦେବୁ ଧୁଇ। ଆକୁଲେ ବିକୁଲେ ତତେ ଡାକୁଛେ ମା। ଭକ୍ତି ମନେ ତୋର ନାକେ ଧରୁଛେ ମା ଗୋ, ପାମି ବୋଲି ତୋ ଦୟା ମା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, ହୋଇଥିବୁ ସାହା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, ହୋଇଥିବୁ ସାହା। ହେ ସୁରନାନୀ, ଦେଖ, ପିଲା କହେଲେ ମାକେ ଡାକ ଯେ ମା ଶୁନବେ ବଏଲେ। ଶୁନବେ ବଏଲେ। ମାକେ ମୁଇଁ ଡାକି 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 ଥକି ଗଲି ନ। ହଁ। ମା ତ ମୋର୍ ଡାକେ ନାଇଁ ଶୁନଲେ। ଏ ମା, ବିଲକୁଲ କୁଲୁ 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 ନାଇଁ ଶୁନଲେ। ଆହା, ମା ସଙ୍ଗେ କିଏ ରହେସନ୍? ମା ସଙ୍ଗେ କିଏ ରହ? ମା ସଙ୍ଗେ ମାର୍ ଘାଣ୍ଟି। ନାଇଁ ଗୋ, ମା ସଙ୍ଗେ ବାପା ରହେସନ୍। ଯଦି ମାକେ ଯଦି ଜଣେକେ ଡାକମା, ବାପାର ମନ ଦୁଃଖ ହେବା ନାଇଁ? ହଁ, ହଁ। ବାପାକେ କାହିଁ ଡାକି ଦେ। ଡାକ। ଶୁନବେ ତ? ଶୁନବେ ଗୋ। ହି ବଡ଼ଦେଉଳର ପଥର ପଡ଼ି କାଲିଆ ହୋ। ବଡ଼ଦେଉଳର ପଥର ପଡ଼ି ହି ମୋର୍ ମୁଡ଼େ ଯାଏ ତା ମୋର୍ ବାଜିରେ କାଲିଆ। ଏ କାଲିଆ। କାଲିଆ। ହଁ। ସେଠାନେ ମୋର୍ ଜୀବନ ଯାଏ ତା ଚାଲି। ହେ ମୋର୍ କାଲିଆ। ସେ ଠାନେ ମୋର୍ ଜୀବନ ଯେତା ଚାଲି। ଭରଦେ ଉଲଟ ପଥର ପାଣି। ଭରଦେ ଉଲଟ ପଥର ପଡ଼ି, ମୁଡ଼େ ଯାଏତା ମୋର ବାଜି ରେ କାଳିଆ। ସେଠାନେ ମୋର୍, ସେଠାନେ ମୋର୍ ଜୀବନ ଯାଏତା ଚାଲି। ଏ ମୋର୍ କାଳିଆ, ସେଠାନେ ମୋର୍ ଜୀବନ ଯାଏତା ଚାଲି। 22 ପାହାଚ ଚଘଲା ବେଲକେ, 22 ପାହାଚ ଚଘଲା ବେଲକେ, ଗୋଡ଼ ଯାଏତା ମୋର୍ ଖସି ରେ କାଳିଆ। ସେଠାନେ ମୋର୍, ସେଠାନେ ମୋର୍ ଜୀବନ ଯାଏତା ଚାଲି। ହେ ମୋର୍ କାଳିଆ, ସେଠାନେ ମୋର୍ ଜୀବନ ଯାଏତା ଚାଲି। ହେ ବଡ଼ା ଦିନୁନ ଭାବିଥିଲି ମୁଇଁ ତ ଘିଚମି ବୋଲି ତ ରଥ। ହେ ରଥେ ବିଜେ କରିଅଛ ତୁମେ ପ୍ରଭୁ ଜଗନ୍ନାଥ। ହେ ବଡ଼ା ଦିନୁନ ଭାବିଥିଲି ମୁଇଁ ତ ଘିଚମି ବୋଲି ତ ରଥ। ହେ ରଥେ ବିଜେ କରିଅଛ ତୁମେ ପ୍ରଭୁ ଜଗନ୍ନାଥ। ସେ ରଥକେ ଘିଚୁ ଘିଚୁ, ସେ ରଥକେ ଘିଚୁ ଘିଚୁ, ଚକା ଯାଏତା ମୋର ଗଡ଼ି ରେ କାଳିଆ। ସେଠାନେ ମୋର୍, ସେଠାନେ ମୋର୍ ଜୀବନ ଯାଏତା ଚାଲି। ହେ ମୋର୍ କାଳିଆ, ସେଠାନେ ମୋର୍ ଜୀବନ ଯାଏତା ଚାଲି। ନାନୀ ନା। ବାବା। ଏନ୍ତା ଭଗବାନକେ ଡାକଲେ ନାଇଁ ଶୁନନ୍। କାଇଁ ହେଲା ଯେ ନାଇଁ ଶୁନନ୍? ସେଟା ହଉଛନ୍ ଇଚ୍ଛାମୟ। ହଁ, ହଁ। ତାଙ୍କର ଇଚ୍ଛା ନାଇଁ ହେବାର ପର୍ଯ୍ୟନ୍ତ ବିଶ୍ୱ ବ୍ରହ୍ମାଣ୍ଡରେ ଗଛ ପତ୍ର ମଧ୍ୟ ନାଇଁ। ହଁ, ହଁ। ତୋର ଦୟା କଲେ ହରି, ହରି। ପଙ୍ଗୁ ଯେ ଲଙ୍ଘି ପାରେ ଗିରି। ମଣିଷଙ୍କର ହେଲା କର୍ତ୍ତବ୍ୟ। କର୍ତ୍ତବ୍ୟ। ଭଗବାନଙ୍କର ହେଲା ଇଚ୍ଛା। ଇଚ୍ଛା। ତ ସେଇ ଲୀଳାମୟ ହରିକେ, ହଁ, ତାଙ୍କର ଇଚ୍ଛା ହେବାର ପର୍ଯ୍ୟନ୍ତ ଆମକୁ ଟିକେ ଏକ ମନ ଏକ ଚିତ୍ତରେ ଡାକବାକେ ପଡବା। ହଇ ଗୋ। ଡାକି ଦେଖମା ଭକ୍ତି ମନରେ। ଆସ ହେ।